ମୋର୍ ବେଲେ ଦେଖ, କିଛି ଖର୍ଚ୍ଚା ନାଇଁ, ବୁଝଲା, ସତୀଶ ନାଇଁ। ମୋର୍ କିଛି ଖର୍ଚ୍ଚା ନାଇଁ, ହେଁ? ତାପରେ ଜାଣା ବେଲେ ତାଣା ହେଇପାରୁଛେ। ବୁଝଲୁ? ଜାଣିଛନ୍ ଯେ, ପହେଲା ପରେ ସାଧା ଖାଏଲା, ଇମାନର ସାଙ୍ଗେ। ଇହାଦେ ମାଂସ। ହେଁ? ବେଶୀ ବଡ଼ ଘରୁ ବି ଆନବାର୍ ନାଇଁ। ତାପରେ କେତେ ପଢ଼ା ପଢ଼ି ବୋଲେ, ଆଜକାଲି ଇଟା ପଢ଼ା ହବା +2, ହେଁ? ଯେ କମ୍ ପଢ଼ା ଦରକାର ବୋଲେ କି ଓଡ଼ିଆକେ କୁହାଗଲା। ହେଲା +2 ବେଲେ ବଡ଼ ଜଣ କହୁଛନ୍, ହଁ, ମୋର୍ ଇଟା ଜଗକେ ଦେଖାମା, ଆଜି ମୋର୍ ଲାଗି ବି ଠିକ୍ ହେବା। ଜଗଟା ଠିକ୍ ହେଲା କି ନାଇଁ? ହଁ, ବଡ଼ଟା ଥନ୍ ଥନ୍ ଛୋଟଟା ବିହା କରି ହେବା। ଆପଣ ଟିକେ ଖୁଜି ଦଉନ୍, ଖୁଜି ଲାଗୁନ୍ ଟିକେ। ସାହାରା ବିହାଟେ ହେବ। ବିନା ସାହାରାରେ କେନ୍ତି କରି ତୋର୍ ଦମରେ ଦେଖ, ହାତେ ଯଦି 10 ଲକ୍ଷ ରଖିଥିବୁ ନାଇଁ, କେହି ଉଁ ଟୁ ଚୁଁ ଚା ନାଇଁ କର। ଜାନଲୁ କି ନି? ତୋର୍ ହାତେ 10 ଲକ୍ଷ ଅଛେ କି ନି? ତୁଇ ଗୁରା ଥା, କଲା ଥା, କିଛି।